ବାବୁ। ହଁ। 2024ର ହଁ, ହଁ। ଗୁଟେ କେସେଟଟା ଅଛେ ଆମର, ଦଶହରାରେ ରିଲିଜ ହେବା। ହଁ। ସେଥିରୁ ଗୁଟେ ଝଲକ ଟିକେ ଦେଇକିରି ଆମେ ଧୀରେ ଧୀରେ ଆଗକେ ଯିବାକେ ପଡବା। ଏ ବା, ଚାଲି ବସ। ନାଇଁ କି ନି? ହଁ। ଆହା, ମୁଁ ଅଟେ ଭକ୍ତ ସେବକ। ବାବୁରେ, ମୁଁ ଅଟେ ଭକ୍ତ ସେବକ। ମୋ ଭକ୍ତ ଚିନ୍ତିଲେ ମୁଁ ତାକୁ ଚିନ୍ତଇ। ମୋ ଭକ୍ତ ଚିନ୍ତିଲେ ମୁଁ ତାକୁ ଚିନ୍ତଇ। ଭକ୍ତଟି ମୋର ବାଚକ। ଆହେ, ମୁଁ ଅଟେ ଭକ୍ତ ସେବକ। ଭକ୍ତ ଚିନ୍ତିଲେ ମୁଁ ତାକୁ ଚିନ୍ତଇ। ମୋ ଭକ୍ତ ଚିନ୍ତିଲେ ମୁଁ ତାକୁ ଚିନ୍ତଇ। ଭକ୍ତଟି ମୋର ବାଚକ, ମୁଁ ଅଟେ ଭକ୍ତ ସେବକ। ଆହା, ଶ୍ରୀ ସତ ଯୁଗରେ ମୋର ପାକସ୍ଥଳେ ଭକ୍ତକୁ କଲି ଧାରଣ। ଶ୍ରୀ ସତ ଯୁଗରେ ମୋର ପାକସ୍ଥଳେ ଭକ୍ତକୁ କଲି ଧାରଣ। କୌଶିକ ରାଜା ଶ୍ରୀବତ୍ସ ବ୍ରାହ୍ମଣ, ଦେଖ ନୃସିଂହ ପୁରାଣ। ଏ ଭକତ ନିମନ୍ତେ ମୋ ଶଙ୍ଖ ଚକ୍ର ଗଦା, ଏ ଭକତ ନିମନ୍ତେ ମୋ ଶଙ୍ଖ ଚକ୍ର ଗଦା। ହସ୍ତେ ସାରଙ୍ଗ ସାୟକ, ମୁଁ ଅଟେ ଭକ୍ତ ସେବକ। ଆହା, ତ୍ରେତୟା ଯୁଗରେ ମୋ ରାମ ଅବତାରେ ଶ୍ରବଣା ଶବରୀ ଭକ୍ତ। ଆଚ୍ଛା। ଭକ୍ତ ହନୁମାନ ଲଙ୍କା ବିଭୀଷଣ ତରଣୀ ସେନ ଯା ପୁତ୍ର। ଏ ଦଶରଥଙ୍କର ଭୂଷଣ୍ଡ ଆବର, ଏ ଦଶରଥଙ୍କର ଭୂଷଣ୍ଡ ଆବର। କପି ସୈନ୍ୟକ ଯେତେକ, ମୁଁ ଅଟେ ଭକ୍ତ ସେବକ। ବାବୁରେ। ଆହା। ଆହା, ଦ୍ୱାପର ଯୁଗରେ ରଙ୍ଗ ଅବତାରେ ଅକ୍ରୁର ଉଦ୍ଧବ ଭାବ। ଦ୍ୱାପର ଯୁଗରେ ରଙ୍ଗ ଅବତାରେ ଉଦ୍ଧବ ଅକ୍ରୁର ଭାବ। ବିଦୁରର ଭାବ ଗୋପାଙ୍ଗନା ସର୍ବ ଲମ୍ଭିଲେ ମୋ ସଙ୍ଗେ ସଙ୍ଗ। ଆଚ୍ଛା। ଏ କଳି ଯୁଗରେ ଶେଳ ବାଘ ପାଇଁରେ ଅଟକି ଗଲା ମୋ ରଥ। ପାଞ୍ଚଶହ ସାତଶହ ଦୁଃଖ ଡାକ ଦେଲା ହେ, ରଖ ମତେ ଦେବରାଜ। ମାତା ପିତା ତ୍ୟାଗି ଉଗ୍ରସେନ କହି, ହେ ମାତା ପିତା ତ୍ୟାଗି ଉଗ୍ରସେନ କହି, ହେ କୃଷ୍ଣ ବ୍ରଜ ନାୟକ, ମୁଁ ଅଟେ ଭକ୍ତ ସେବକ। ବାବୁରେ। ହଁ, ହଁ। ଇଟା ହେଲା କଳି ଯୁଗ। ଆଚ୍ଛା, ଆଚ୍ଛା। ସତ୍ କହିଲେ ସତ୍ୟାନାଶ। ଅସତ୍ କଥା କହିଲେ ବୈକୁଣ୍ଠେ ବାସ। ଇ କଳି ଯୁଗରେ ସତ୍ କହିକିରି କେତେବେଲେ ଚଲି ନି ପାରୁ। ନାଇଁ ହୋଏ। ତେଣୁକରି କବି ଏକ ଗୁଟେ ପଦ ଲେଖିଛନ୍। କାଁ ବୋଲଛନ୍? ଏ ମନ ଜାନି ତାରା ଗୀତା ମିଛ ମାୟାର ସଂସାର। ଏ ମନ ଜାନି ତାରା ଗୀତା ଦୁଇଦିନିଆ ଖେଲ ଘର। ମୁଇଁ ବଳି ଜନ ଦେଖକି ଗାଉଛୁ, ଭାଉକା ମାରୁଛୁ। ଦେଖୁଛୁ ରେ ଫୁଟାନି ମାରୁଛୁ। ଦିନେ ଭାଙ୍ଗି ଯିବା ଲାଡ଼ ଗେଲ ଗା, ଗେଲ ଗା, ଗେଲ। ଏ ମନ ଜାନିଥ ରାଗଟା ମିଛ ମାୟାର ସଂସାର। ଏ ମନ ଜାନିଥ ରାଗଟା ଦୁଇ ଦିନିଆ ଖେଲ ଘର। ବାବରେ, ଏ ମନ ଜାନିଥ ରାଗଟା ମିଛ ମାୟାର ସଂସାର। ଏ ମନ ଜାନିଥ ରାଗଟା ଦୁଇ ଦିନିଆ ଖେଲ ଘର। ମୁଇଁ ମୁଇଁ ବୋଲି ଜଣେ ଦେଖିକି ଗାଉଛୁ, ଭଉକା ମାରୁଛୁ ରେ ଫୁଟାନି ମାରୁଛୁ। ଏ ଦିନେ ଭାଙ୍ଗି ଯିବା ଲାଡ଼ ଗେଲ ଗା, ଗେଲ ଗା, ଗେଲ। ଏ ମନ ଜାନିଥ ରାଗଟା ଦୁଇ ଦିନିଆ ଖେଲ ଘର। ଏ ମନ ଜାନିଥ ରାଗଟା ମିଛ ମାୟାର ସଂସାର। ବାବରେ, ମାତା ଗର୍ଭ ହୋଇ ପୁତ୍ର ଜନମରେ ଆର୍ ମିଛେ ହେସି ଲାଡ଼ ଗେଲ। ମାତା ଗର୍ଭ ପୁତ୍ର ଜନମ ହୋଇରେ ମିଛେ ହେସି ଲାଡ଼ ଗେଲ। ଦିନୁ ଦିନୁ କରି ବଢ଼ି ଚାଲିଥିବାରେ ପଛେ ହେବା ନା ରଖାର। ଦିନୁ ଦିନୁ କରି ବଢ଼ି ଚାଲିଥିବାରେ ପଛେ ହେବା ନା ରଖାର। ବିପିନ ବଳୁଛେ ଜାନିଥା ରେ ମନ, ବୁଝିଥା ରେ ମନ, ତୁଇ ଶୁଣୁଥା ରେ ମନ। ମିଛେ ମିଛେ ହେସୁ ଲାଡ଼ ଗେଲ ଗା, ଗେଲ ଗା, ଗେଲ। ମନ ଭଜ ରେ, ମନ ଭଜ ରେ, ହରେ କୃଷ୍ଣ ହରେ ରାମ। ମନ ଜପ ରେ, ମନ ଜପ ରେ, ରାଧେ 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 ଶ୍ୟାମ। ମନ ଭଜ ରେ, ମନ ଭଜ ରେ, ହରେ କୃଷ୍ଣ ହରେ ରାମ। ମନ ଜପ ରେ, ମନ ଜପ ରେ, ରାଧେ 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 ଶ୍ୟାମ। ହରି ହେ ବ୍ରଜେନ୍ଦ୍ର ବିହାରୀ ବ୍ରଜ ମଣ୍ଡନ, ହଁ। ଆର୍ ଯମ ଭଗ୍ନୀ କୂଳେ ବିଜେ ମୋହନ। ଆଚ୍ଛା, ଆଚ୍ଛା। ହରି ହେ ବ୍ରଜେନ୍ଦ୍ର ବିହାରୀ ବ୍ରଜ ମୋହନ, ଆହା ଯମ ଭଗ୍ନୀ କୂଳେ ବିଜେ ମୋହନ। ଆ ହେ ବଂଶୀ ଧରି ବସି ଯମୁନା ଡାଳେ, ବଂଶୀ ଧରି ବସି କଦମ୍ବ ଡାଳେ। ଗୋପୀଙ୍କୁ ଦେଖିଲେ ଯମୁନା କୂଳେ ଯେ ନିବସ୍ତ୍ରେ କରନ୍ତି ସ୍ନାନ। ରାଧା ରୂପ ଦେଖି ପ୍ରଭୁ କହିଲେ ନାରାୟଣ ନାରାୟଣ ହେ। ରାଧା ରୂପ ଦେଖି କାହ୍ନୁ ହୋଇ ଦୁଃଖୀ ନାରାୟଣ ନାରାୟଣ ହେ। ଆଜି ଦୂତୀକୁ କଲେ ସ୍ମରଣ ଦୀନବନ୍ଧୁ ହେ। ବାବୁରେ, ଆଜି ଯମୁନା କୂଳେ କଦମ୍ବ ମୂଳରେ। ଆଚ୍ଛା, ଆଚ୍ଛା। ମୋର୍ ମାଇକେ ଦେଖଲା ବେଲେ ମୋର୍ ମନଟା ଠିକ୍ ନାଇଁ ନ। ଠିକ୍ ନାଇଁ ନ ଯେ ବା, କେନ୍ତା ଲାଗୁଛେ? କେନ୍ତା ଲାଗୁଛେ ବୋଲଛ? ହୟ। ଭଲ୍ ନାଇଁ ଲାଗବାର୍ ହୋ ସଖା। ସେ କେନ୍ତା, କାଣା ବୋଲଛ? ମୁଇଁ ଜନମ ହେଲା ଲଗେ ବି ବର୍ଷା ବର୍ଷିଲା, ମୁଇଁ ଯେନ୍ ଆଡ଼େ ଗଲେ ବି ବର୍ଷା ବର୍ଷିଲା ବୋଲେ ଆର୍ କାଣା ହେଲା? ଏ ଭାଇ, ବର୍ଷା ଯାହେଁ ଗଲେ ବି ଆମକୁ ନାଇଁ ଛାଡ଼ବାର୍ କେନ୍ତା ଯେ? ଦୌଡ଼ଉଛେ ପଛେ ପଛେ ପିଲା। ହଁ, ହଁ। ବାବୁରେ, କାଣା ହେଇଛେ ଜାନଛ? ହଁ, ହଁ। ଏ ଧୀରେ ଧୀରେ ମତେ ପାଗଳ କରି ଦେଲାନ। ଏ ଧୀରେ ଧୀରେ ମତେ ପାଗଳ କରି ଦେଲାନ। ଏ ରାଧାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଲାନ। ବେଶ, ବେଶ। ଏ ରାଧାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଲାନ। ଆଚ୍ଛା। ଏ ଧୀରେ ଧୀରେ ବାବୁରେ, ହରବର ନି ହୋ। ଇଆଡ଼େ ଆଇଥା, ଏକେବାରେ କେ ଦୌଡ଼ି ଯାଉଛୁ କା? ଏ ଧୀରେ ଧୀରେ ମତେ ପାଗଳ କରି ଦେଲାନ। ଏ ଧୀରେ ଧୀରେ ମତେ ପାଗଳ କରି ଦେଲାନ। ଏ ଧୀରେ ଧୀରେ ମତେ ପାଗଳ କରି ଦେଲାନ। ଏ ରାଧାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଲାନ। ଏ ରାଧାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଲାନ। ଲାଜ ଲାଜ ଗୋ ଲାଜ ଲାଜ, ଲାଜ ଲାଜ ଗୋ ଲାଜ ଲାଜ, ଲାଜ ଲାଜ ରେ ଲାଜ ଲାଜ, ଲାଜ ଲାଜ ଗୋ ଲାଜ ଲାଜ। ବାବୁରେ, ହଲ୍ ଜଣେ ଇନା, ଢିଲ୍ ଜଣେ ବାହାରକେ ପଲଉଛ କାଏଁ ରେ? ବାବୁରେ, ଏ ସତେ ଲାଜ ଲାଜ ତାର୍ ମୁହଁକେ ସତେ ମାହି ଗାଡ଼ି ଦେଲାନ। ଏ ତାର୍ ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଲାନ। ଏ ତାର୍ ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ଦେଲାନ। ଆରେ ସପୁର ମୁହିଁ କଲି ଅଟାରେ ତାର ଚିକିନା ଗାଲ। ସପୁର ମୁହିଁ କଲି ଅଟାରେ ତାର ଚିକିନା ଗାଲ। ଆରେ ଦେଖିଦେଲା ବେଲୁ ସତେ ଦୂତୀ ଗୋ ହେଇଛେ ପାଗଲ। ଆରେ ଦେଖିଦେଲା ବେଲୁ ସତେ ଦୂତୀ ଗୋ ହେଇଛେ ପାଗଲ। ଆରେ ସପୁର ମୁହିଁ କଲି ଅଟାରେ ତାର ଚିକିନା ଗାଲ। ଆଚ୍ଛା। ସପୁର ମୁହିଁ କଲି ଅଟାରେ ତାର ଚିକିନା ଗାଲ। ଆରେ ଦେଖିଦେଲା ବେଲୁ ସତେ ଦୂତୀ ଗୋ ହେଇଛେ ପାଗଲ। ଆରେ ଦେଖିଦେଲା ବେଲୁ ସତେ ଦୂତୀ ଗୋ ହେଇଛେ ପାଗଲ। ଧୀରେ ଧୀରେ ରେ କଲେ କଲେ, ଧୀରେ ଧୀରେ ଗା କଲେ କଲେ, ଧୀରେ ଧୀରେ ରେ କଲେ କଲେ, ଧୀରେ ଧୀରେ ଗା ଲାଜ ଲାଜ। ଲାଜ ଲାଜ ତାର ମୁହଁକେ ସତେ ମାଇଁସ ଗାଡ଼ି ଦେଲାନ। ଏ ତାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଲାନ। ଏ ତାର ଚକା ମୁହଁଟା ରେ ସତେ ଆଜି ମନକେ ଚୁରେଇ ନେଲାନ। ବାବୁ। ହଁ, ହଁ। ଏ ମଙ୍ଗନୁ କାଣା କାଣା ପାଇଛୁ କାଁ? ବେଲ ବୁଡ଼ିଆ ହେନ ଖାଲି ଅଛୁ ଯେ। ନାଇଁ ବାବା, ହେନକେ ଟିକେ ନାଇଁ ଗଲେ ମତେ ହା ନାଇଁ ଲାଗବା। ହା ନାଇଁ ଲାଗବା। ବାବୁ ରେ, ଏନ୍ତା ଏନ୍ତା ଘଟଣା, ସେତ୍କି ବେଲେ ମୋର୍ ମନଟା ଠିକ୍ ନାଇଁ ନ। ହଁ। ତାହେଲେ ମୋର୍ ମାଇକେ ମୁଇଁ କେନ୍ତା କଲେ ପାଇପାରମି, ସେଇ କଥା କହ। ତମର ମାଇ? ହଁ, ହଁ। ବୋଲେ ଆମେ ସେତାକୁ ଟିକେ ଡାକମା କାଁ ବୋଲଛେ। ସେତାକୁ ବୋଲେ? ସେ ଆମର ଦୂତୀ ବୁଢ଼ୀକେ। ବୁଢ଼ା ବୁଢ଼ୀ ଲୋକ୍ ଏତ୍କି ନିଶା ରାତି ଡାକବ କାଁ ହୋ? ବର୍ଷା ତର୍ସାରେ। ବର୍ଷା ତର୍ସାରେ ବୁଢ଼ା ବୁଢ଼ୀ ଲୋକ୍ ନି ଆସନ୍। ଛତା ଯଦି ଏନ୍ତି ଧରମି ବୋଲେ ଇଆଡ଼େ ଛତା ଉଡ଼େଇ ନେଇଯିବା। ନାଇଁ ହୋ। ହଁ? ବୁଢ଼ା ବୁଢ଼ୀ ପିଦର ପାଇଛେ, ନାହେଲେ ୟଙ୍ଗ ଅଛେ। ୟଙ୍ଗ ବୋଲେ ବରକସ୍ ଅଛନ୍। ଏ ବା ନାଇଁ କହ ତ, ତିନଟା ଭେଣ୍ଡିଆ ଗୁଟେ ହାତେ ଫିକି ଦଉଛେ। ହେନ୍ତା କେଁ? ହଁ। ବାବୁରେ, ହଁ। ତାହେଲେ ଦୂତୀ ଘରକେ ଡାକ ଦେଲେ ଆମର କାମଟା ହେଇପାରବା। ହଁ। କେନ୍ତା ବାତରେ ଡାକମା? ଧୀରେ ଧୀରେ ଟିକେ। ନୂଆ ଦୀଘା ଯାଉଁ। ହଁ, ଯାଅ। ନାଇଁ କେନି? ବାବୁରେ, ହଁ। ତାହେଲେ ଦୂତୀ ଘରକେ ଡାକିଦେଲେ ଆସବେ। ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ବାବୁରେ, ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ଇଟା ସେ ଆମର କେସେଟଟା। ବାବୁରେ, ହଁ। କେସେଟ ଝଲକ ଟିକେ ଟିକେ ଦେଇଥିମା ବୋଇଲେ କନ MLB star YouTube channel କେ ସବସ୍କ୍ରାଇବ କରିଥିବେ। ହଏ, ହଏ। ନାଇଁ କିନି? ହଏ। ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ଯମୁନା କୂଳରେ ଯାହା ଦେଖିଛେ ଗୋ, ମୁଇଁ ଯାହା ଦେଖିଛେ ଗୋ। ଆଚ୍ଛା। ଯମୁନା କୂଳରେ ଯାହା ଦେଖିଛେ ଗୋ, ମୁଇଁ ଯାହା ଦେଖିଛେ ଗୋ। ସଖା ହୋ, ହେତେ ଦେଲେ ଭରମି ଯାଉଛେ ରାତି ଗୋ। ସେ କଥା ହେତେ ଦେଲେ ଭରମି ଯାଉଛେ ରାତି। ଏ ବାବା। ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ଆସ ଗୋ, ଆସ ଗୋ, ଆସ, ଆସ ମୋର ଦୂତୀ। ବାବୁରେ, ଆଗ ସପୁର ମୁହିଁରେ କଲିଅଟା, ମତେ ଦେଖି କାଣା ଭାବୁଥା ଗୋ, ଦେଖି ମୁଲୁର ମୁଲୁର ହସୁଥା। ଆଚ୍ଛା! ବାବୁରେ, ଆଗ ସପୁର ମୁହିଁରେ କଲିଅଟା, ମତେ ଦେଖି କାଣା ଭାବୁଥା ଗୋ, ଦେଖି ମୁଲୁର ମୁଲୁର ହସୁଥା। ଏ ପାରିଥିଲା ଯେ ଢଲିଆ ଖୁସା ଗୋ, ଗୁଲାପ ଫୁଲଟା ବେଟି ନେଉଥା ରେ। ଗୁଲାପ ଫୁଲଟେ ବେଟି ନଉଥା ଦୂତୀକେ ଧରିକିରି। କାଣା? କେନ୍ତା କରି ବେଟି ନଉଥା? ବୋଲେ ପଡ଼ିଥିଲେ ଏ ବେଟି ନଉଥା ବୋଲଛେ ବହିନୀ କା ମୁଇଁ। ହଁ? ତାର ଖୁସାରେ ହେନ୍ ଖୁଚିଥିଲା ଗୁଲାପ ଫୁଲଟେ, କେତେ ସୁନ୍ଦର ଦିଶୁଥାଏ ତାର ମାନେ। ଓ, ମୁଇଁ ଯେ ବେଟି ନଉଥିଲା କାଁ ହେଲେ ବୋଲତେ। ବାବୁରେ, ପାରିଥିଲେ ଯେ ଢଲିଆ ଖୁସା ଗୋ, ଗୁଲାପ ଫୁଲଟେ ବେଟି ନେଉଥା ରେ, ପତ୍ରୀ ମାଲି ତାର ଛଲ କରୁଥା। ଆଚ୍ଛା! ତାର ବିନା ଧନ ମୋର ଠାବେ ନାଇଁ ମନ ଗୋ, ଠାବେ ନାଇଁ ମନ। ତାର ବିନା ଧନ ମୋର ଠାବେ ନାଇଁ ମନ ରେ, ଠାବେ ନାଇଁ ମନ। ଏ ବା, ଦମ ଦା। ଦମ କାଣା ଆର୍ ଧରମି? ହେ ଯଦି ହଁ କରତା ବଲେ ମୁଇଁ ରାନୀ ବନାତି ଗୋ। ହେ ଯଦି ହଁ କରତା ବଲେ ମୁଇଁ ତା ଠାନେ ହଲିଆ ରହେତି। ତୁଇ ଯଦି ହଲିଆ ରହଲେ ମତେ ଟିକେ ସେନ୍ତା ନେବୁ ବାବା। କାଣା? ତୋର ପଛଲିଆ ନେବୁ। ଏ ହଲିଆ ଦୁଇ ଦୁଇ ଲୋକ ରଖି ପାରବା ବଲେ କାନ ଜଣେ? ନାଇଁ, ତୁଇ ଖୁରେ ଲେଖାର ଖାଇଲେ ମତେ ଦୁଇ ଗରସା ନ ଦେବୁ। ହେବା? ବାବୁରେ, ହେ ଯଦି ହଁ କରତା ବଲେ ମୁଇଁ ହଲିଆ ରହେତି ଗୋ। ହେ ଯଦି ହଁ କରତା ବଲେ ମୁଇଁ ହଲିଆ ରହେତି। ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ବାବୁରେ, ହଁ, ହଁ। ଆର୍ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆଗୋ ସାଙ୍ଗ ସାଥୀ ଭଲି ରେ ଥାଇ ଗୋ, ମୁଲକି ହସେ ମୋର ରାଧିକା ଲାଗି ରେ, ଭାବୁଛେ କାଁ ମୋର୍ କର୍ମେ ନାଇଁ। ଏ ବା ଅଛେ, ସିଓର ଅଛେ ତୋର କର୍ମେ। ମୋର୍ କର୍ମେ ଅଛେ ତ? ହଁ ପିଲା। ଭାବୁଛେ ଯେ ନାଇଁ ନ ବୋଲି କରି। ନାଇଁ, ନାଇଁ, ଚିନ୍ତା ନାଇଁ କର। ବାବୁରେ। ହଁ। ଆଗ ସାଙ୍ଗ ସାଥିର ଭେଲିରେ ଥାଗି ଗୋ, ମୁଲକି ହସେ ମୋର ରାଧିକା ରାଗି, ଭାବୁଛେ କେ ମୋର୍ କର୍ମେ ନାଇଁ। ଆସ ଦୂତୀ ଗୋ ନବ ଜାଗି, ନାଇଁ ହେଲେ ମୁଇଁ ନାଇଁ ପାରେ ରହି ଗୋ। କାହାକେ କହେମି କଥା ଯାଇ। ଉଗ୍ରସେନ ବସି ରେ, ଉଗ୍ରସେନ ବସି ଗୋ, ଉଗ୍ରସେନ ବସି। ଉଗ୍ରସେନ ବସି, ଉଗ୍ରସେନ ବସି ଗୋ, ଉଗ୍ରସେନ ବସି। ଏ ଧନ ଉଗ୍ରସେନ ବସି ଭାବୁଛେ ରାତି। ଏ ଧନ ଉଗ୍ରସେନ ବସି ରେ ଭାବୁଛେ ରାତି ଗୋ। ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ସଖୀ। ସଖୀ ମତେ ସଖା, ସଖା ଗା। ମୁଇଁ ଦୂତୀର ସୁରେ ସଖୀ ବୋଲି ଦଉଥନି ନ। ଯେ ଶୁନ ତ। ହଁ। ଦୂତୀ ଘରେ ତ ନି ଆସଲେ। ହଁ। ଏନ୍ତା କଥା କାହାକେ ହେଲେ କହିପାରମି କହ? କାହାକେ ଆର୍ କହେବ? ମତେ ନ କହେବ? ତମକୁ ନ କହେମି? ହଁ। ତମେ ହେଲ ମୋର୍ ସୁଦାମା ସଖା, ଭାବି ନିଅ। ଆର୍ ମୁଇଁ ହେଲି ତମର କୃଷ୍ଣ ସଖା। ହଁ। ତମେ ମୁଇଁ ଆଉ ଅଛୁଁ, ଆର୍ କିଏ ଅଛେ କାହାକେ କହେମି? ଆର୍ କିଏ ଅଛେ ଯେ କାହାକେ କହେବୁ ବୁଆ? ଦେଖ ସଖା, ଇନେ ତମେ ମୋର୍ ମା, ମୋର୍ ବୁଆ, ମୋର୍ କକା, ମୋର୍ ମାଉସୀ, ମୋର୍ ବଡ଼ମା, ମୋର୍ ମାହାଜି, ମୋର୍ କନିଆ ସବୁ। କାଁ ହେଲା ଯେ? କାଁ ହେଲା ଯେ? କନିଆ ନି ମାନେ, କନ୍ୟା ମାନେ ଝିଅ। ତୁମେ ମୋର୍ ଝିଅ ସମାନ ହବ ନି। ବାବୁରେ, ସଖା, କାଣା ହେଇଛେ ଜାନିଛ? କାଁ ହେଇଛେ? ଏନ୍ତାକେ ଡାକଲେ ଦୂତୀ ଘରେ ନି ଆସନ୍। ନାଇଁ ଆସନ୍। ଦୂତୀକେ ଭଡ଼ଭଡ଼େକେ ଡାକଲେ ତଡ଼ବଡ଼େକି ଆସବେ। ହଏ, ହଏ। ନି କି ନି? ଯମୁନା କୂଳରେ ଦେଖିଦେଲା ବେଲୁ, ସତେ କା ରାଧାର ଚେହେରା ଗୋ ଦୂତିକା, ସତେ କା ରାଧାର ଚେହେରା। ଆର୍ ପାଗଳ ବୋଝା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହଁରା ଗୋ ଦୂତିକା, ହେଉଛେ ଜୁଆ ପହଁରା। ଆର୍ ଯମୁନା କୂଳରେ ଦେଖିଦେଲା ବେଲୁ, ସତେ କା ରାଧାର ଚେହେରା ଗୋ ଦୂତିକା, ସତେ କା ରାଧାର ଚେହେରା। ପାଗଳ ବୋଝା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହଁରା ଗୋ ଦୂତିକା, ହେଉଛେ ଜୁଆ ପହଁରା। ଆରେ ଯମୁନା କୂଳରେ ଦେଖିଦେଲା ବେଲୁ, ସତେ କା ରାଧାର ଚେହେରା ଗୋ ଦୂତିକା, ସତେ କା ରାଧାର ଚେହେରା। ପାଗଳ ବୋଝା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହଁରା ଗୋ ଦୂତିକା, ହେଉଛେ ଜୁଆ ପହଁରା। ଏ ତୁଇ ଯେନେ ଥିଲେ ଦୂତି ଥା ଗୋ, ମୋର୍ ମନା ମନି କରିଆ ଗୋ। ତୁଇ ଯେନେ ଥିଲେ ଦୂତି ଥା ଗୋ, ମୋର୍ ମନା ମନି କରିଆ ଗୋ। ରାଇକେ ବୁଝେକି କହେବୁ। ଏ ଦୂତି ଆଗୋ, ରାନୀ ଆଗୋ, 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 ମୋର୍ ରାଧା ମାଇକେ ଆନି ଦେବୁ। ଏ ଗେହ୍ଲେ ଆଗୋ, ଏ ସୁନା ଆଗୋ, ଏ ରାନୀ ଆଗୋ, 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 ମୋର୍ ସବୁ ମୁହିକେ ଆନି ଦେବୁ। ରାଧା ହେଲେ ଜୀବ ଗୋ ଦୂତି ମୁଇଁ ପରମ ଗୋ, ମୁଇଁ ପରମ। ଆମର୍ ଦୁହି ଜନର୍ ସତେ ଗୁଟେ ମିଲନ ଗୋ ରାନୀ, ଗୁଟେ ମିଲନ। ମୋର୍ ଦୁଇ ଜନର୍ ସାଥେ ଗୁଟେ ମିଲନ ଗୋ ରାନୀ, ଗୁଟେ ମିଲନ। ଏଥି ଯେନେ ଥିଲେ ଦୁତି ଥାକ, ମୋର୍ ମନା ମାନି କରିଆ ଗୋ। ଏଥି ଯେନେ ଥିଲେ ଦୁତି ଥାକ, ମୋର୍ ମନା ମାନି କରିଆ ଗୋ। ରାଇକେ ବୁଝେ କି କହେବୁ। ଏ ଦୁତି ଆଗୋ, ରାନୀ ଆଗୋ, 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 ମୋର୍ ରାଧା ମାଇକେ ଆନି ଦେବୁ। ଏ ଗେହ୍ଲେ ଆଗୋ, ଏ ସୁନା ଆଗୋ, ଏ ରାନୀ ଆଗୋ, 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 ମୋର୍ ସପୁର ମହିକେ ଆନି ଦେବୁ। ଆର୍ ଆସୁର ଗୋପର ଦୁତିକା ନାରୀ, ଆର୍ ସ୍ୱର୍ଗରେ ନାରଦ ଥିଲେ ଯେପରି। ଆଚ୍ଛା, ଆଚ୍ଛା। ଆଗ ସ୍ୱର୍ଗ ଭଲ ମନ୍ଦ ତାଙ୍କୁ ଜଣା। ଆର୍ ଗୋପର ବାରତା ତୁମକୁ ଜଣା ଗୋ, ଶତ୍ରୁ ହେଲା କାମ ବାଣୀ। ଆର୍ ମୋହନରେ ଆସ ଦୁତି ଚତୁରୀ, ଦୁତି ଚତୁରୀ, ଦୁତି ଚତୁରୀ। ମତେ ରଙ୍ଗ ହେଲା ଭଗାରୀ ଦୁତି ଚତୁରୀ। ସଖା, ହଁ। ଯଦି ବି ଦୁତି ଘରେ ଆସବେ, ହଁ, ହଁ। ମତେ କେ ଗୋଟେ ଡାକୁଥିଲା ବୋଲେ ତମେ କାଁ ବୋଲି କହେବ? ମୁଇଁ ଆର୍ କାଁ ବୋଲମି? ହଁ। ବାବୁ ଡାକୁଥିଲେ ବୋଲମି। ଆରେ ବାବୁ ବୋଲେ ଅନେକ ପ୍ରକାର ଦେଖୁଛ, କେନ୍ତା କେନ୍ତା ବାବୁ ମାନେ କିନ୍ଦରୁଛନ୍ ଯେ। ବାବୁ ରେ, ଏନ୍ତା ବାବୁ ଡାକୁଥିଲେ ନି ବୋଲବ, ବାବୁ ନି ବୋଲବ। ତୁମର ସେ ଗୋପପୁରର ରସିଆ ପିଲା ଡାକୁଥିଲେ ବୋଲବ। ଆର୍ ଯଦି ଆମର ରସିଆ ଟିକେ ପଲେଇ ଗଲା, ମୁଡ୍ ଗାଜି କରି ରହୁଛେ ରେ ବୁଆ। ରସିଆ? ବାବୁ ରେ, ହଁ। ହେନ୍ତା ରସିଆ ନୁହେଁ ସେ ମୁଇଁ। କେନ୍ତା ରସିଆ? ଆର୍ ରସରକେଲିର, ଏ ରସକେ ରସିଆ ଚିହ୍ନେ, ଉସକେ ଗୁନିଆ ରେ, ଉସକେ ଗୁନିଆ। ରସକେ ରସିଆ ଚିହ୍ନେ, ଉସକେ ଗୁନିଆ। ଆର୍ ସୁନାକେ ସୁନାରୀ ଚିହ୍ନେ, ଜିରାର ଭିତରେ ଧନିଆ। ସୁନାକେ ସୁନାରୀ ଚିହ୍ନେ, ଜିରାର ଭିତରେ ଧନିଆ। ଆଚ୍ଛା। ରସାଲିର ମାଛି ରସିଆ, ରସାଲିର ମାଛି ରସିଆ, ଏ ସତ ପଡ଼ିଗଲେ ଚିହ୍ନା କେ ରସରକେଲିରେ। ଆରେ ଭାଙ୍ଗି ଜ୍ଞାନ ଜାମୁଡାଳ ଦୁତି ଗୋ, ଆରେ ଭାଙ୍ଗି ଜ୍ଞାନ ଜାମୁଡାଳ ଦୁତି ଗୋ, ତତେ ଧୁକି ଦେବ ଛନକେ ରସରକେଲିରେ।